နရိန္ဒြာရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် မတ်လ 28 ရက်နေ့ သောကြာနေ့ ညစပါး 8 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပီလောက် ဖြစ်ပါရေ။ ဒီနေ့မှာ နားစွင့်ခဲ့ရဖို့ သတင်းတိကတော့ခါ ရခိုင်အပါအဝင် ရန်ကုန်၊ မန္တလေးနှင့် နေရာအများအပြားမှာ အင်အား 7.7 အဆင့်ရှိရေ ငလျင်ကြီး လှုပ်ခတ်ခဲ့ရေ ဆိုရေသတင်း၊ ပုဏ္ဏားကျွန်းဆေးရုံကို စစ်ကောင်စီက အတွဲလိုက်ဒုံးနှင့် ပစ်ခတ်ခဲ့ရေအတွက်နှင့် အဆောင်တချို့ ပျက်စီးခဲ့ရေ ဆိုရေသတင်းနှင့် ကျောက်ဖြူ-ရန်ကုန် ကားလမ်းမထက်က ပြိုင်းစံကေရွာနားမှာ AA နှင့် စစ်ကောင်စီတို့ တိုက်ပွဲပြင်းထန်ခဲ့ရေ ဆိုရေသတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ခဲ့ရဖို့ ဖြစ်ပါရေ။ ရခိုင်ပြည်အပါအဝင် ရန်ကုန်၊ မန္တလေး၊ နေပြည်တော်၊ ပဲခူးနှင့် နေရာအများအပြားမှာ အင်အား ရစ်ချတာစကေး 7.7 ရှိရေ ငလျင်ကြီး လှုပ်ခတ်ခဲ့ရေအတွက်နှင့် ထိခိုက်ပျက်စီးမှု များပြားခဲ့ရေလို့ သိရပါရေ။ ဒီနေ့ မတ်လ 28 ရက်နေ့ မြန်မာစံတော်ချိန် မွန်းလွဲ 12 နာရီ 50 မိနစ်လောက်မှာ လှုပ်ခတ်ခဲ့ဆို ဖြစ်ပါရေ။ 2 မိနစ်လောက်အကြာ ယိုပိုင် လှုပ်ခတ်ခဲ့ဆိုကြောင်း စစ်ကိုင်းတိုင်းထက်ဟောင်း ကျိုကျလဟာ ပရိကေ ရန်ကုန်နှင့် မန္တလေးမြို့အပါအဝင် နေရာအများအပြားမှာ အထပ်မြင့်အဆောက်အအုံတချို့ ပြိုကျလဟာရေလို့ သိရပါရေ။ ငလျင်ဗဟိုချက်ဆို စစ်ကိုင်းမြို့နှင့် 12 ကီလိုမီတာအကွာမှာ ဖြစ်တေလို့ သိရပါရေ။ ယင်းငလျင်ဆို ထိုင်း၊ တရုတ်နှင့် ဘင်္ဂလားဒေ့ရှ်နိုင်ငံတို့မှာလည်း လှုပ်ခတ်ခဲ့ရေလို့ သိရပါရေ။ နောက်သတင်းပုဒ်ကတော့ခါ ပုဏ္ဏားကျွန်းမြို့က ဆေးရုံကို စစ်တွေမြို့မှာရှိရေ စစ်ကောင်စီတပ်စခန်းတစ်ခုက အတွဲလိုက်ဒုံးနှင့် ပစ်ခတ်ခဲ့ရေအတွက်နှင့် ဆေးရုံအဆောင်တချို့ ပျက်စီးလဟာရေလို့ သိရပါရေ။ ဒီနေ့ မတ်လ 28 ရက်နေ့ အာရုံအချိန်က ပစ်ခတ်ခဲ့ဆို ဖြစ်ပရိကေ ပုဏ္ဏားကျွန်းမြို့ စံပြရပ်ကွက်မှာရှိရေ ဆေးရုံဝင်းကျော်အနားမှာ ကျရောက်ပေါက်ကွဲခဲ့ရေလို့ သိရပါရေ။ ဆေးရုံနားမှာ သုံးလုံးကျခဲ့ရေအတွက်နှင့် ဆေးရုံအဆောင်တချို့ ပျက်စီးလဟာပရိကေ မြို့ထဲမှာ လူတိမနေလို့ လူအထိအခိုက်တော့ခါ မရှိလို့ သတင်းသမားတစ်ယောက်က ပြောပါရေ။ ပြီးခဲ့ရေ မတ်လ 25 ရက်နေ့ကခါလီသွန် စစ်ဘေးရှောင်ဦးရေ 100 ကျော် ခိုလှုံနေရေ ပုဏ္ဏားကျွန်းမြို့နယ်က အောင်ဖူရောင်ကျေးရွာကို စစ်ကောင်စီလေတပ်က ဗုံးကြဲတိုက်ခိုက်ခဲ့ရေအတွက်နှင့် စစ်ဘေးရှောင်ငါးယောက် သေဆုံးခဲ့ပရိကေ 12 ယောက် ဒဏ်ရာရခဲ့ပါရေ။ ပုဏ္ဏားကျွန်းမြို့နယ်တစ်ခုလုံးကို အာရက္ခတပ်တော် AA က ပြီးခဲ့ရေ 2024 ခုနှစ် မတ်လ 4 ရက်နေ့မှာ အပြီးသတ် သိမ်းပိုက်နိုင်ခဲ့ပါရေ။ ယကလေ စစ်ကောင်စီက ဒီပိုင် လက်နက်ကြီးတိနှင့် လေကြောင်းတိုက်ခိုက်ဆို မကြာမကြာ ပြုလုပ်နေဆိုကြောင်း ဒေသခံတိဆို နေရပ်မပြန်နိုင်ဘဲ စစ်ဘေးရှောင်ကို ရှိနေကေတုန်း ဖြစ်တေလို့ သိရပါရေ။ အရာသတင်းပုဒ်ကတော့ခါ ကျောက်ဖြူမြို့နယ်က ပြိုင်းစံကေရွာအနားမှာ အာရက္ခတပ်တော် AA နှင့် စစ်ကောင်စီတပ်တို့ တိုက်ပွဲပြင်းထန်ခဲ့ရေလို့ သတင်းရရှိပါရေ။ ကျောက်ဖြူ-ရမ်းဗြဲ-ရန်ကုန်ကို လရေလမ်းမထက်က အမှတ် 32 ရဲတပ်ရင်းနှင့် အပါဆုံးဖြစ်တေ ပြိုင်းစံကေရွာအနားမှာ ညက မတ်လ 27 ရက်နေ့ မိုးထက်ပိုင်းကနေစလို့ အင်အား 200 လောက်ပါရေ စစ်ကောင်စီစစ်ကြောင်းနှင့် AA တို့ တိုက်ပွဲပြင်းထန်ခဲ့ရေလို့ မြေပြင်ဒေသခံ စစ်ရေးသတင်းသမားတစ်ယောက်က နရိန္ဒြာကို ပြောပါရေ။ တိုက်ပွဲဆို ညက ညစပါး 3 နာရီလောက်အထိ ပြင်းထန်ခဲ့ရေလို့ သူက ပြောပါရေ။ တိုက်ပွဲအတွင်း ယင်းစစ်ကြောင်းကို ဦးဆောင်လာရေ အမှတ် 32 ရဲတပ်ရင်းက ဗိုလ်အဆန်းအပါအဝင် စစ်ကောင်စီတပ်ဖွဲ့ဝင်တချို့ ဒဏ်ရာရဆိုရှိပရိကေ ရဲတပ်ရင်းကနေတဆင့် ကျောက်ဖြူဆေးရုံကို ယူဆောင်လာရေလို့ ကျောက်ဖြူဒေသခံ စစ်ရေးသတင်းသမား အမျိုးသားတစ်ယောက်က နရိန္ဒြာကို ပြောပါရေ။ ကျောက်ဖြူမြို့နယ်မှာ AA ထိုးစစ်ဆို အမှတ် 32 ရဲတပ်ရင်းနှင့် မိုင်ဝက်လောက်အကွာကို ရောက်နေပြီ ဖြစ်တေလို့ သိရပါရေ။ နောက်သတင်းပုဒ်ကတော့ခါ ကျောက်ဖြူမြို့နယ် ဂုံးချွိုင်တိုက်နယ်က မလကျွန်းရွာကို စစ်ကောင်စီတပ်ဖွဲ့ဝင် ရာနဲ့ချီလို့ ဝင်ရောက်စီးနင်းပရိကေ ရွာသားတိကို ဖမ်းဆီးစစ်ဆေးခဲ့ရေလို့ သတင်းရရှိပါရေ။ စစ်ကောင်စီ တပ်မ 777 က ဦးဆောင်ပရိကေ အင်အား 300 လောက်ပါရေ စစ်ကြောင်းက ညက မတ်လ 27 ရက်နေ့ ညစပိုင်းက စီးနင်းဝင်ရောက်ပရိကေ ရွာသားတိကို ရွာက ဘုန်းကြီးကျောင်းနှင့် စာသင်ကျောင်းတိကို ခေါ်ပနာ စစ်ဆေးမေးမြန်းနေဆို ဖြစ်တေလို့ စစ်ကောင်စီနှင့် နီးစပ်ရေ အမျိုးသားတစ်ယောက်က နရိန္ဒြာကို ပြောပါရေ။ စစ်ဆေးခံရရေ လူအများစုကို စစ်ကောင်စီတပ်မှာ ပါလာရေ နာမည်စာရင်းနှင့်တတူ ခေါ်ယူစစ်ဆေးနေဆို ဖြစ်ပရိကေ ဒီနေ့ မတ်လ 28 ရက်နေ့ မိုးထက်ပိုင်းအထိ စစ်ဆေးနေတုန်း ဖြစ်တေလို့ ဒေသခံ စစ်ရေးသတင်းသမားတစ်ယောက်က နရိန္ဒြာကို ပြောပါရေ။ စစ်ကောင်စီဘက်က ရွာသားတိကို အာရက္ခတပ်တော် AA နှင့် ဆက်စပ်ရေ သတင်းပေးပို့ရေဆိုရေ သံသယနှင့် ယင်းပိုင် စစ်ဆေးနေဆို ဖြစ်ပရိကေ စစ်တွေက ဗျိုင်းဖြူရွာသားတိပိုင် ဖမ်းဆီးသတ်ဖြတ်ခံရဖို့ဆိုကို စိုးရိမ်မိရေလို့ သူက ပြောပါရေ။ ဗျိုင်းဖြူရိုကို အင်အားရာနန့် ရှိရေ စစ်ကောင်စီ တပ်ဖွဲ့ဝင်တိက ပြီးခါရေ 2024 ခုနစ် ဇွန်လ 29 ရက်နီက ရိုထီကို စီးနင်း ဝင်ရောက်လာပြီးကေ ရိုသူ ရိုသားတိကို ဇူလိုင်လ 1 ရက်နီအထိ ဖမ်းဆီး နှိပ်စက်ပနင် ရိုသား 96 ယောက်ကို သတ်ဖြတ်ခစွာ ဖြစ်ပါရေ။ အဂု စစ်ကောင်စီတပ်က ဝင်ရောက် စီးနင်း စစ်ဆေးနီရေ မလ္လကျွန်း ရိုစွာ ပြိုင်း ဆိပ်ကယ် ရိုနန့် အမှတ် 37 ရဲ တပ်ရင်း ရို အနားမှာ တည်ရှိရေလို့ သိရပါရေ။ ဆက်လက်ပြီးကေ စစ်တွေမှာ မရမဂရိ အမျိုးသား သုံး ယောက်ကို AA ကို သတင်းပေးရေလို့ စွပ်စွဲပနင် ALP တပ်ဖွဲ့ဝင် တိက ဖမ်းဆီးလိုက်ရေ ဆိုရေ သတင်းကို တင်ဆက်ပေးပါမယ်။ စစ်တွေ မြို့မှာ ရခိုင် မျိုးနွယ်စုဝင် ဖြစ်တေ မရမဂရိ လူမျိုး အမျိုးသား သုံး ယောက်ကို အာရက္ခတပ်တော် AA ကို သတင်းပေးရေလို့ စွပ်စွဲပနင် စစ်ကောင်စီနန့် ပူးပေါင်းနီရေ ဒေါ်စောမြ ရာဇာ လင်း ဦးဆောင်ရေ ရခိုင်ပြည် လွတ်မြောက်ရေး ပါတီ ALP တပ်ဖွဲ့ဝင် တိက ဖမ်းဆီးလိုက်ရေလို့ သတင်း ရရှိပါရေ။ ဖမ်းဆီး ခံလိုက်ရရေ လူတိ ကတော့ခါ စစ်တွေ မြို့နယ် ကင်းစောင့် ရဲ အကွက် 2 က မရမဂရိ လူမျိုး ဖြစ်တေ ဦးရီမောင် 62 နှစ်၊ ကိုဇူနီယာ 38 နှစ်နန့် ကိုကာလာဘီ 26 နှစ် ရို့ ဖြစ်ပါရေ။ မတ်လ 25 ရက်နီ ညစာပိုင်းက ဒေါ်စောမြ ရာဇာ လင်း ဦးဆောင်ရေ ALP တပ်ဖွဲ့ဝင် 12 ယောက်နန့် ALP သတင်းပေး တစ် ယောက် ရို့က ကင်းစောင့် ရဲ အကွက် 2 ကို လာပနင် ဖမ်းဆီးလိုက်စွာ ဖြစ်တေလို့ မျက်မြင် ပြည်သူ တစ် ယောက်က နဝ်နီဇရာကို ပြောပါရေ။ သူရို့တိကို နာမည် မိန့်ပနင် ခေါ်ထုတ်ခစွာ ဖြစ်ပြီးကေ သတ်ပုတ် နှိပ်စက်ပနင် ခေါ်လာခရေလို့ သူက ဆိုပါရေ။ ယင်းအပြင် ကင်းစောင့် ရဲ အကွက် 2 က လူတိကို လေ့ AA ကို သတင်းပေးခွင့်ကေ ပေးကြ့ ဖမ်းမိကေ အသေ သတ်ပိုက်ဖို့ ဆိုပြီးကေ ခေါ်လာခရေလို့ သူက နဝ်နီဇရာကို ပြောပါရေ။ ဖမ်းဆီး ခံခါရရေ လူတိကို မိသားစု တိနန့် လေ့ တွေ့ခွင့် မပေးလို့ သိရပါရေ။ နောက်ထပ် သတင်းအမှန် အမျိုးသား တစ် ယောက်က လေ့ စစ်တွေ မှာ ယင်းနီက ယင်းနေရာမှာ ALP နန့် စစ်ကောင်စီ တပ်ဖွဲ့ဝင် တချို့က ဝင်ရောက်ပြီးကေ အရပ်သား ပြည်သူ တချို့ကို ဖမ်းဆီးလိုက်စွာ ဟုတ်မှန်ရေလို့ နဝ်နီဇရာကို ပြောပါရေ။ ယင်း အဖမ်းအဆီး နန့် ပတ်သက်ပြီးကေ ALP ဘက်ကို ဆက်သွယ် မေးမြန်းလို့ မရရေ အတွက်နန့် ဖမ်းဆီး ခစွာ နန့် ပတ်သက်လို့ ALP ဘက်က သဘောထားကို တင်ပြနိုင်စွာ မရှိသေးပါ။ ဒေါ်စောမြ ရာဇာ လင်း ဦးဆောင်ရေ ရခိုင်ပြည် လွတ်မြောက်ရေး ပါတီ ALP စွာ ပါတီ 3 နှစ်မြောက် နှစ်ပတ်လည် နေ့ကို စစ်တွေ မြို့မှာ မတ်လ 20 ရက်နီက ကျင်းပခရေလို့ သိရပါရေ။ ALP စွာ စစ်ကောင်စီ နန့် ပဘော ထောင်ထောင် ပူးပေါင်း ဆောင်ရွက် နီပြီးကေ ဒေသခံ ပြည်သူ တိကို စစ်ကောင်စီ နန့် ပူးပေါင်း ပနင် ဖမ်းဆီး နှိပ်စက်စွာ တည်ရှိနီရေလို့ ဒေသခံ တိက ပြောဆိုခဲ့ပါရေ။ အရာ သတင်းတစ်ပုဒ် ကတော့ခါ AA ထိုးစစ်စွာ ငသိုင်းချောင်း အမြောက်တပ် 344 အနားကို ရောက်လာနီပြီ ဖြစ်တေလို့ သိရပါရေ။ အာရက္ခတပ်တော် AA နန့် ပူးပေါင်း မဟာမိတ် တပ်ဖွဲ့ စွာ ရိုမာ အစပ် စစ်စခန်း တိနန့် ကျေးရွာ တိမှာ တပ်စွဲထားရေ စစ်ကောင် တိကို တစ်ခုပြီးကေ တစ်ခု တိုက်ခိုက် သိမ်းပိုက် ပြီးကေ ဆက်လက် ထိုးစစ် ဆင် တိုက်ခိုက် နီစွာမှာ ငသိုင်းချောင်း အနားက အမှတ် 344 အမြောက်တပ် ရင်း အနားကို အထိ ရောက်ရှိလာပြီ ဖြစ်တေလို့ ဒေသခံ တိက ပြောပါရေ။ ဒေအတိုင်း ဆိုကေ မကြာခင်မှာ အမြောက်တပ် 344 အနားကို ရောက်လာနိုင်ပနင် အဂု ဆိုကေ သီတာကုန်း ရွာ အနားက ကျောက်ခဲချောင်း အထိ တိုက်ပွဲ ရောက်နီရေလို့ ဒေသခံ တစ် ယောက်က ပြောပါရေ။ ကျောက်ခဲချောင်း ပြီးကေ ကုန်းပြင် ရွာ နန့် မြောက်ဆန်း ရှိပြီးကေ ယင်းချောင်း ပြီးကေ 344 ကို ရောက်ပြီလို့ ဆိုပါရေ။ ရို အစပ် နေရာ တိမှာ လေ့ တိုက်ပွဲ တိ နေ့တိုင်း ဆိုရေ ပိုင် ဖြစ်လို့ ရှိပြီးကေ စစ်ကောင်စီ တပ် တိစွာ တဖြည်းဖြည်းနန့် တပ် နောက် ဆုတ်နီရေလို့ ဒေသခံ တိက ပြောပါရေ။ မတ်လ 26 ရက်နီက ခါ လေ့ လေး မျက်နှာ မြို့နယ် မြောက်ကမ်း ကျေးရွာ မှာ တိုက်ပွဲ ဖြစ်ပွားခ ပြီးကေ ယင်း ကျေးရွာ က စစ်စခန်း ကို AA နန့် ပူးပေါင်း တပ်ဖွဲ့ တိက သိမ်းပိုက် ခရေလို့ သိရပါရေ။ အာရက္ခတပ်တော် နန့် ပူးပေါင်း မဟာမိတ် တပ်ဖွဲ့ တိ စွာ ပုသိမ်-မုံရွာ ကားလမ်း တစ်လျှောက်က စစ်ကောင်စီ စခန်း တိ၊ စစ်ကြောင်း တိ၊ ကားကုန်း တိကို ဝင်ရောက် တိုက်ခိုက် နီပြီးကေ စစ်ကောင်စီ ဘက်က လေ့ မြေပြင် က အမြောက် ကျည် တိနန့် ပစ်ခတ် နီရေ အပြင် ဝေဟင် ကနီလို့ လေ့ လေယာဉ် တိ၊ ဒရုန်း တိ ကို အသုံးပြု တိုက်ခိုက် နီရေလို့ ဒေသတွင်း စစ်ရေး သတင်း အမှန် တိ အရ သိရပါရေ။ လက်ရှိ မှာ တိုက်ပွဲ တိ စွာ ရေကရိ မြို့နယ်၊ လေး မျက်နှာ မြို့နယ် နန့် အောင်ပူ မြို့နယ် ရို့ မှာ နေ့တိုင်း ဆိုရေ ပိုင် ဖြစ်ပွား နီရေလို့ သိရပါရေ။ ဒေနေ့ အတွက် နောက်ဆုံး ရရှိထားရေ သတင်း တိကို ထုတ်လွှင့် ပေးခ စွာပါ။ နဝ်နီဇရာ က ထုတ်လွှင့် ရေ ရေဒီယို အစီအစဉ် ဒေမှာ ပြီးဆုံးခ ပါဗျာ။ အကျွမ်း ရေဒီယို အစီအစဉ် ကို အပတ်စဉ် တနင်္လာ ဗုဒ္ဓဟူး နန့် သောကြာနီ ညစပါး 8 နာရီ အချိန် မှာ ထုတ်လွှင့် ပေး နီစွာ ဖြစ်ပြီးကေ တနင်္ဂနွေ နီ မှာ တော့ ခါ မိုးတပါး 9 နာရီ မှာ ထုတ်လွှင့် ပေး နီစွာ ဖြစ်ပါရေ။ တနင်္ဂနွေ နီ ထုတ်လွှင့် ရေ ရေဒီယို အစီအစဉ် မှာ တော့ ခါ ပရိသတ် တိ တောင်းဆိုထားရေ တေချင်း တိ အထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပီးနီမာရေ။ ယွန့ၣ် ကိုယ်တောင်းဆိုချင်ရေ တေခေါင်းကို နရိန်ဇရာ TV News chat box မှာ message ပို့ပနာ တောင်းဆိုနိုင်မာရေ။ နားသောတဆင်ခါခဲ့တီ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွမ်းရိုး နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။